ນທາງສາຍນີ້ ຄືນິບພານນີ້ ເປັນທາງສາຍປ່ຽວເດີ້ ຕ້ອງເດີນຄົນດຽວ ເຂົ້າໃຈບໍ່ລະ? ຫົນທາງສາຍປ່ຽວ ຕ້ອງເດີນໄປລຳພັງແຕ່ພຽງຜູ້ດຽວ ຢ່າຫຼຽວຫຼັງ ມອງຫາໃຄໄມ່ມີເດີ້ ຈັກບໍ່ລະ? ບໍ່ໄດ້ເອົາຜົວໄປນຳ ບໍ່ໄດ້ເອົາເມຍໄປນຳ ບໍ່ໄດ້ເອົາລູກໄປນຳ ບໍ່ໄດ້ເອົາຫຼານໄປນຳ ບໍ່ໄດ້ມີສົມບັດພັດສະຖານຕິດໂຕຫຍັງຈັກຢ່າງເດີ້. ນັ້ນແຫຼະ ຖືວ່າຫົນທາງສາຍປ່ຽວ ຕ້ອງໄປຜູ້ດຽວ. ຖືໄວ້ໂລດວ່າ ຄົນທີ່ເຂົ້າໃຈຄຳວ່າ ຕ້ອງຖິ້ມທຸກຢ່າງ ຕ້ອງບໍ່ມີຄວາມອາໄລ ແລະ ຜູກພັນກັບໃຜສັກຢ່າງນິດໜຶ່ງໜ້ອຍໜຶ່ງ ຕ້ອງເຂົ້າໃຈ. ມັນຍາກນັກໜາທີ່ຄົນຊິມາເຂົ້າໃຈແນວຈັ່ງຊີ້. ນັ້ນແຫຼະ ຈຶ່ງວ່າເຮົາບໍ່ຈຳເປັນຕ້ອງໄປອະທິບາຍຫຍັງຜູ້ໃດມາເຂົ້າໃຈດອກ. ໃຫ້ເຮົາເຂົ້າໃຈໃນໂຕເຮົາເອງໂລດ ວ່າເຮົາເຫັນທຸກໃນການທຳມາຫາກິນ ແຍ່ງຊິງ ຜິດຖົກຖຽງກັນ ແຍ່ງຊັບສົມບັດກັນກັບພີ່ນ້ອງ ຜິດຖຽງບໍ່ພໍໃຈກັນ ຜິດໃຈກັນ ຖືກໃຈກັນໝັ້ງ ຢູ່ກັບຜົວກັບເມຍນີ້ ດຽວກໍຜິດໃຈກັນໝັ້ງ ຖືກໃຈກັນໝັ້ງ ກັບພີ່ກັບນ້ອງ ກັບລູກ ກັບຫຼານ ກັບທຸກຢ່າງ ນີ້ເຫັນທຸກ ເຫັນຄວາມທຸກ ຈັ່ງຊັ້ນ ເອີ້ນວ່າເຫັນທຸກ ເຫັນຄວາມບໍ່ໄດ້ດັ່ງໃຈ. ທຸກຄົນເກີດມານີ້ກໍເພາະວ່າຄວາມປາດຖະໜາຄວາມສຸກນັ້ນແຫຼະ ແຕ່ທຸກໆຄົນທີ່ຫາມານີ້ ເຫັນຫຼືຍັງຄວາມສຸກ? ໄດ້ຫຼືຍັງ? ພໍຫຼືຍັງ? ແລະ ມາດຕະຖານຂອງຄຳວ່າສຸກນີ້ຢູ່ໃສ? ມາດຕະຖານຂອງຄຳວ່າຄວາມສຸກທີ່ແທ້ຈິງນີ້ຢູ່ໃສ? ເຫັນຫຼືຍັງ? ພໍຫຼືຍັງ? ໄດ້ຫຼືຍັງ? ຫັ້ນນະ ນັ້ນແຫຼະ ມັນມີຢູ່ບໍ່ລະ? ຖາມໃຈຕົວເອງນັ້ນແຫຼະ. ຖ້າຜູ້ໃດວ່າມີ ກໍແລ້ວແຕ່ນະ ແລ້ວແຕ່ຜູ້ໃດມີມາດຕະຖານແຫ່ງຄວາມສຸກຢູ່ໝ່ອງໃດກໍແລ້ວແຕ່ ຢາກເວົ້າລະ ສິ່ງເຫຼົ່ານີ້ມັນບັງຄັບກັນບໍ່ໄດ້ ສິ່ງເຫຼົ່ານີ້ມັນເອົາຄວາມຮູ້ສຶກໃຫ້ກັນຮູ້ກັນເຫັນນຳບໍ່ໄດ້. ຈຶ່ງບອກວ່າຫົນທາງນີ້ເປັນຫົນທາງສາຍປ່ຽວ ຕ້ອງເດີນຄົນດຽວ ຫຼຽວຫຼັງໄມ່ມີໃຄສັກຄົນ ຈັ່ງຊິໄດ້. ຢ່າຕາຍໃຈເດ້ ວ່າ ຜົວກໍດີຢູ່ ອະນຸຍາດໃຫ້ມາຢູ່ນັ້ນນະ ນັ້ນແຫຼະ ແຮ່ງວາງຍາກ ຮູ້ຈັກບໍ່? ຍາກທີ່ສຸດເລີຍ ພວກນີ້ ຫັກກັນອອກມາເລີຍນີ້ ງ່າຍກວ່າອີກ. ບໍ່ຊັ້ນຊິຮູ້ຈັກຄຳວ່າບາລະມີບໍ່? ກຳລັງໃຈທີ່ເດັດດ່ຽວເດັດຂາດ ກ້າຫານທີ່ສຸດ ຈັ່ງຊິໄດ້ ຫັກອອກມາເລີຍຕົວະ. ກໍເບິ່ງຕົວຢ່າງຂອງພະພຸດທະເຈົ້າເຮົານີ້ເນາະ ຄົບສົມບູນທຸກຢ່າງເລີຍ ໃນສິ່ງທີ່ສັດໂລກ ມະນຸດທັງຫຼາຍປາດຖະໜາ ຄວາມສົມບູນໂດຍກາມະລາຄະ. ເມຍກໍຜູ້ງາມ ແຖມຊ້ຳມີເມຍນ້ອຍອີກ 74,000 ຄົນ ສົມບູນທີ່ສຸດ ເກີດເປັນພະລາຊາ ຮູບຮ່າງໜ້າຕາກໍສວຍງາມ ບໍ່ມີຜູ້ໃດເກີນເພິ່ນ ຄວາມຫຼໍ່ເຫຼົາກໍທີໜຶ່ງ ເມຍກໍທີໜຶ່ງອີກ. ຂະໜາດນັ້ນຍັງມີຜູ້ມາບຳລຸງບຳເລີເພີ່ມອີກ 74,000 ນາງອີກ. ເພິ່ນຄືຈັ່ງກ້າຫານເດັດດ່ຽວເດັດຂາດແທ້ເນາະ ຂະໜາດນັ້ນແລ້ວ ຊິປະສາຫຍັງກັບເຮົາ ສາສົມບັດພໍຂີ້ດັງນີ້ ຂອງເພິ່ນລະເປັນປະເທດພຸ້ນ ຈັ່ງຊັ້ນລະ ບອກວ່າທຸກຄົນຕ້ອງກ້າຫານເດັດດ່ຽວເດ້ ຖ້າບໍ່ຫັກອອກມາເລີຍນີ້ ມັນຊິເອົາຫຍັງມາວັດກັນດຽວນີ້? ເອົາຄວາມພໍໃຈວ່າ ຂ້ອຍໂມທະນານຳແດ່ເດີ ຫຼືວ່າອັນມື້ນີ້ວ່າ ແຕ່ວ່າໂຕເອງບໍ່ມາ ຈັກວ່າລະ ຂະໜາດມານຳກັນແທ້ໆ ມັນກໍຍັງຍາກເນາະ. ໝາຍເຖິງວ່າກະຊາກ ຫຼືຫັກອອກເລີຍ ເປັນເຄື່ອງທົດສອບຕົວເອງຕົວະ ຍັງໄປໂອກັນຢູ່ບໍ່?